ໄປ ຄືເປັນໄປ. ເມືອບໍ່? ກະເມືອ ກະເມືອບໍ່ນຳຂ້ອຍນີ້? ເອົາບໍ່? ງານເພິ່ນແມ່ນວ່າຊິຕອກຊ້ຳຕື່ມນຳໝາກຈັບນັ້ນພີ່ນ້ອງເອີຍເນາະ ຕອກກັນຂະໂມຍນຳພີ່ນ້ອງເນາະ ຫຼືວ່າຕອກກັນໂຈນເຂົ້າມາລັກພີ່ນ້ອງເອີຍເນາະ. ຄືເພິ່ນຕອກທຳອິດນີ້ມີແຕ່ວ່າຕະປູຫົກພີ່ນ້ອງເອີຍເນາະ. ຖ້າວ່າຕະປູຫົກນີ້ ນຳໝາກຈັບໃໝ່ໆຈັ່ງຊີ້ເນາະພີ່ນ້ອງເນາະ. ຂ້ອຍເຊື່ອວ່າຄົນມັນລັກແນ່ນອນພີ່ນ້ອງເອີຍເນາະ. ເຂົາມາລັກແນ່ນອນພີ່ນ້ອງເອີຍເນາະ. ເພາະວ່າບ້ານເບົາເມກກັບບ້ານເບົາໂກນີ້ຢາກວ່າໂຫດພີ່ນ້ອງເອີຍ. ເລື່ອງຂີ້ລັກນີ້ຢາກວ່າອັນດັບໜຶ່ງ ອັນດັບໜຶ່ງເລີຍພີ່ນ້ອງເອີຍເນາະ. ເອົາ ຕັດຕົ້ນໄມ້ແລ້ວກໍດຶງມາພີ່ນ້ອງເອີຍ. ເອົາ ນີ້ ເອົາ ເອົາ. ກັນຂະໂມຍ. ໂອ້ຍ ບໍ່ມີແຮງແລ້ວຕອກນີ້. ຄັນບໍ່ຕອກກັນຈັ່ງຊີ້ພີ່ນ້ອງເອີຍເນາະ ສ່ຽງ ສ່ຽງນຳໝາກຈັບຊິເສຍ. ກໍຈຳເປັນຕ້ອງໄດ້ຕອກຕະປູແປດໃສ່ພີ່ນ້ອງເອີຍ. ເຫັນບໍ່? ທຳອິດເພິ່ນຕອກຕະປູຫົກ ເຫັນບໍ່ນີ້? ເພິ່ນຕອກຕະປູຫົກ ມາແລ້ວມາເສີມບ່າຫຼັກໜຶ່ງ ຄືຫຼັກນີ້ບໍ່ໄດ້ຕອກ ຫຼັກນັ້ນຕ້ອງຕອກພີ່ນ້ອງເອີຍ. ຮຽບຮ້ອຍພີ່ນ້ອງເອີຍ ເຫັນບໍ່? ບໍ່ພໍມື້ ໂຈນມາອັນນີ້ແລ້ວ ໂຈນມາງັດເອົາອອກແລ້ວນີ້ ເຫັນບໍ່? ແມ່ນບໍ່? ມາ ເປີດພາບມາພີ່ນ້ອງເອີຍ ມາຕໍ່ຈາກ EP ທີ່ແລ້ວເນາະພີ່ນ້ອງເນາະ. ເພິ່ນໄຖ ເຫັນບໍ່? ເພິ່ນໄຖຮອດນີ້ ແຕ່ວ່າມື້ນີ້ເພິ່ນບໍ່ໄດ້ມາພີ່ນ້ອງເອີຍ. ທາງຊ່າງເພິ່ນ ເພາະວ່າລົດໄຖເພນຳພີ່ນ້ອງເນາະ ເພເບື້ອງຫຼັງນີ້ແຫຼະພີ່ນ້ອງເອີຍເນາະ. ປູນ ພື້ນບ່າວໂກພີ່ນ້ອງເອີຍ ເຫັນບໍ່? ກໍຄືເພິ່ນຊິດຸດເອົາດິນເອົາຫຍັງນີ້ລົງໄປ ລົງໄປພີ່ນ້ອງເອີຍເນາະ. ລົງໄປແລ້ວກໍຖົມຕົວນັ້ນແດ່ ນັ້ນນະ ຖົມບ່ອນນັ້ນ ແລ້ວກໍບ່ອນນີ້ແດ່ພີ່ນ້ອງເອີຍເນາະ. ແລ້ວກໍດຸດໄປຮອດທາງພຸ້ນແດ່ພີ່ນ້ອງເອີຍ. ນີ້ ເດ້ ທາງອ້າຍແດງ ແລ້ວກະທີມງານເພິ່ນ ແມ່ນວ່າຊິມາຕອກອັນນັ້ນພີ່ນ້ອງນະ ຕອກຕະປູເນາະພີ່ນ້ອງເນາະ. ແລ້ວກະບ່າວໂກແດ່ພີ່ນ້ອງເນາະ. ເຫັນຊ່າງແດງເພິ່ນຊິເລື່ອຍໄມ້ອອກແດ່ພີ່ນ້ອງ ຕັດໄມ້ອອກ. ແລ້ວກະທາງບ່າວໂກ ແລ້ວກະທາງທີມງານເພິ່ນແມ່ນວ່າຊິຕອກຊ້ຳຕື່ມນຳໝາກຈັບນັ້ນພີ່ນ້ອງເອີຍເນາະ. ຕອກກັນຂະໂມຍນຳພີ່ນ້ອງເນາະ ຫຼືວ່າຕອກກັນໂຈນເຂົ້າມາລັກພີ່ນ້ອງເອີຍເນາະ. ຄືເພິ່ນຕອກທຳອິດນີ້ມີແຕ່ວ່າຕະປູຫົກພີ່ນ້ອງເອີຍເນາະ. ຖ້າວ່າຕະປູຫົກນີ້ ນຳໝາກຈັບໃໝ່ໆຈັ່ງຊີ້ເນາະພີ່ນ້ອງເນາະ. ຂ້ອຍເຊື່ອວ່າຄົນມັນລັກແນ່ນອນພີ່ນ້ອງເອີຍເນາະ. ເຂົາມາລັກແນ່ນອນພີ່ນ້ອງເອີຍເນາະ. ເພາະວ່າບ້ານເບົາເມກກັບບ້ານເບົາໂກນີ້ຢາກວ່າໂຫດພີ່ນ້ອງເອີຍ. ເລື່ອງຂີ້ລັກນີ້ຢາກວ່າອັນດັບໜຶ່ງ ອັນດັບໜຶ່ງເລີຍພີ່ນ້ອງເອີຍເນາະ. ກ່ອນອື່ນໝົດກະກາບສະບາຍດີເດີພໍ່ແມ່ພີ່ນ້ອງເນາະ ບໍ່ວ່າຊິຢູ່ພາຍໃນ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງເບົາໂກຊົນນະບົດ ສປປ ລາວ ພີ່ນ້ອງເອີຍເນາະ. ມາຕໍ່ EP ນີ້ພີ່ນ້ອງເອີຍ ທາງອ້າຍແດງເພິ່ນກະຕັດໄມ້ແລ້ວ ດຶງແລ້ວ ໄປ ໄປ ໄປພີ່ນ້ອງເອີຍ ແລ່ນ ແລ່ນ. ໂອ້ ເບົາໂກເຈັບຫົວແດ່ພີ່ນ້ອງເອີຍນະ ເຈັບຫົວກະຈຳເປັນຕ້ອງສູ້. ໄປ ໄປ ໄປ. ເອົາ ທາງນັ້ນດຶງ. ເອົາ ດຶງ ດຶງ ດຶງ. 100. ເອົາ ຕັດຕົ້ນໄມ້ແລ້ວກໍດຶງມາພີ່ນ້ອງເອີຍ. ເອົາ ເຮັດ ໄປ ໄປ ຫຼີກ ຫຼີກ ຫຼີກ. ເອົາ ເຮັດ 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 ມາ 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 ບາດນີ້ ເອົາ ເອົາ. ແຕ່ວ່າເຕະສະດຸດຄາຢູ່ຫັ້ນເນາະ ເຮັດໃຫຍ່ອັນນີ້. ກົກອີ່ສັງອັນນີ້ ກໍໝາງເລີຍນີ້ຫວາ. ກົກອີ່ຫຍັງອັນນີ້ ຮູ້ຈັກບໍ່? ມີໝາກແນ່ເຊີເນາະ ແມ່ນບໍ່? ໂອ້ ໂຄດ ໂຄດປ່າ ຮະ? ໂຄດປ່າເນາະ ແມ່ນບໍ່? ຕັດ ຕັດ. ນອນແລ້ວເຈົ້າ ຄົນດຽວເຈົ້າ. ໃສ່ຕະປູ. ໂອ້ຍ ລໍທາງໃດລະບາດນີ້ ເອົາຕິ ນ້ຳຫ້ວຍເຢັນໃສໄຫຼໜອງ ເອີເອີຍ. ໂອ້ໂຫ ນ້ຳໃສຂະໜາດພີ່ນ້ອງເອີຍ ເຫັນບໍ່? ນ້ຳໃສ ມີຜັກຫຍ້າ ເຫັນບໍ່? ຜັກກູດ ຜັກຫຍັງ ໂອ້ ຄັກໆໆ. ໂອ້ຍ ຄັນມານອນຈັ່ງຊີ້ນະແມ່ ມາຫາປັກເບັດ ປັກເບັດ ປັກອັນຫຍັງມັນຢູ່ນີ້. ອຶບ ຮະ ຕອກຕະປູກໍບໍ່ເຂົ້າ. ໂອ້ຍ ປານນັ້ນຊິເອົາເມຍອີກແຫຼະ ເອົາເມຍສອງອີກ. ຕອກເບິດເລີຍບໍ່ ຫຼືວ່າຕອກບານໜຶ່ງ? ສອງກໍໄດ້ ສາມກໍໄດ້ເນາະ. ຕອກບາໄປເລີຍ ຫຼັກໜຶ່ງ ບາໜຶ່ງຫຼັກບໍ່? ຕອກສຸດເລີຍບັດນີ້ ບາໄປອີກນະ ຕອກມັນບໍ່ພໍເລີຍ. ຕອກສາມຫຼອກ ສີ່ຫຼອກ. ສີ່ຫຼອກກໍໄດ້ເລີຍອ້າຍ ນະເດ້. ກັນຂະໂມຍ. ໂອ້ຍ ບໍ່ມີແຮງລະຕອກນີ້ ບໍ່ມີແຮງຕອກລະ. ເອີຍ ບໍ່ມີແຮງເລີຍເດີຕອກ ໄປໂຈມໄມ້ອັນນັ້ນເມື່ອກີ້ນີ້ ໂຈ ຈອມພື້ນຫັ້ນ. ອ້າຍ ອ່ອນໝົດແລ້ວມືນີ້. ເອົ້າ ທາງໃນບໍ່ບັດນີ້? ທຳໄມມັນເປັນຈັ່ງຊີ້? ໄປພຸ້ນເລີຍເນາະ. ປະໃຫ້ອ້າຍແນງລາວຕອກ. ມາ ໃສ່ ຢູ່ໃສແຫຼະ? ຢູ່ໃສແຫຼະນ້ຳຈັບຫັ້ນ? ກັນໄວ້ ຕອກນ້ຳໝາກຈັບ ຕອກຕະປູແປດກັນໄວ້. ຄັນບໍ່ກັນນີ້ມັນອັນຕະລາຍ ຂະໂມຍມັນເຍອະ ພີ່ນ້ອງເອີຍ. ທີ່ນີ້ຂະໂມຍເຍອະນະ ບ້ານເຮົານີ້. ບອກວ່າບ້ານເຮົານີ້ຂະໂມຍເຍອະ. ເຢ ຕອກກະບໍ່ມີແຮງເລີຍ ແຮງໄປໝົດແລ້ວ ແຮງກະຫາຍໝົດເລີຍ ແຮງກະຫາຍໄປນຳຈູມຫຼັກກີ້ຫັ້ນ ກັບບໍ່ມີ. ມື້ແລງນີ້ຊິໄດ້ເມືອແລ້ວເນາະ. ໂອ້ຍ ເມືອຫາລູກຫາເມຍກ່ອນ ເພິ່ນວ່າ. ເນາະ ເອີຍ. ໂອ້ຍ ພຸ້ນນະ ເຫັນບໍ່ນີ້ ເຫັນບໍ່? ຄັນເປັນແບບນີ້ນີ້ ຂະລັກສະບາຍ ພີ່ນ້ອງເອີຍ. ຄັນມີຄົນນອນນີ້ຊິນອນຢູ່. ໂອ້ຍ ມີແຮງແລ້ວ ໄມ່ມີເຫື່ອ ໄມ່ມີແຮງ ໄມ່ມີແຮງຈະຕອກ. ຄັນບໍ່ຕອກກັນໄວ້ນີ້ ບອກເລີຍວ່າແປັບດຽວຫາຍໂລດແລ້ວ. ຖ້າບໍ່ຫາຕອກກັນໄວ້ ແປັບດຽວໄດ໋ ທາງນີ້ມັນເຮັດຂະໂມຍນີ້. ເອີ ຕະປູຫົກ ຕະປູແປດຍັງວ່າຍາກແດ່ໜ້ອຍໜຶ່ງ. ໂອ້ຍ ມັນບໍ່ແມ່ນແລ້ວ ນຳໄມ້ຄ້ອນ ຂ້ອຍນີ້ເປັນນຳຄົນລະ ຂ້ອຍນີ້ ຂ້ອຍເປັນນຳຄົນລະ ຂ້ອຍຕອກບໍ່ເຂົ້ານະ. ບໍ່ມີແຮງຈະຕອກແລ້ວ ເຈັບຫົວ. ໂອ້ຍ ເບິດອັນນັ້ນ ເກັ່ງຢູ່ເນາະ. ອີອາຍ ຕອກມືຕົວເອງ. ເຮີ້ຍ ຫຼັກກະແກ່ນທຳບໍລິຫານ ເຫັນບໍ່? ຕະປູກໍຈົນຕອກບໍ່ເຂົ້າ. ວ່າຕະປູ 8 ເອົາອອກງ່າຍ ຕະປູ 12. ຄັນເອົາອອກອີກ ຍ່ອງໃສ່ຕະປູ 12 ໂລດ. 12 ຍັງເອົາອອກໄດ້ຢູ່ ດິດເອົາເອງເລີຍ. ເອົາເຫຼັກອັນນັ້ນເລີຍ ຕາໜ່າງຫວາ? ໂອ້ ເອົາ ເຈົ້າອີກຕອກ ບໍ່ໄຫວແລ້ວ ເມື່ອຍແລ້ວ. ຍັງຕອກຄົດເລີຍ ຄືກັນແຫຼະ ຕອກຄົດຄືກັນ. ມັນມັກປອກ ປອກ ປອກ ແບບໃຈເຢັນໆ. ຂ້ອຍບໍ່ມີແຮງຊິອັນນັ້ນລະແພງ ບໍ່ມີແຮງຊິຕອກລະ ເມື່ອຍກັບແບກ ກັບແບກອັນນັ້ນຫັ້ນ ນີ້. ຄັນບໍ່ຕອກກັນຈັ່ງຊີ້ພີ່ນ້ອງເນາະ ສ່ຽງ ສ່ຽງນ້ຳມັກຈັບຊິເສຍ ກໍຈຳເປັນຕ້ອງໄດ້ຕອກຕະປູ 8 ໃສ່ພີ່ນ້ອງເອີຍ. ເຫັນບໍ່ ທຳອິດເພິ່ນຕອກຕະປູ 6 ເຫັນບໍ່ນີ້ ເພິ່ນຕອກຕະປູ 6 ບາດແລ້ວມາເສີມບ່າຫຼັກໜຶ່ງ ຄືຫຼັກນີ້ບໍ່ໄດ້ຕອກ ຫຼັກນັ້ນຕ້ອງຕອກພີ່ນ້ອງເອີຍ. ບໍ່ ເພິ່ນຕອກຕະປູ 6 ໃສ່ກັນ ກັນດີກວ່າແກະເຂົາວ່າ. ຫຼັກກໍມີແຕ່ຫຼັກແກ່ນໆ ຕອກບໍ່ໄດ້ກໍຕະປູຈົນຄົດພຸ້ນເນາະ ເຈີຫຼັກແກ່ນຫຼາຍມັນ. ຄືບໍ່ຕອກໃສ່ນ້ຳໝາກຈັບ? ເພາະວ່າຄືບໍ່ຕອກໃສ່ນ້ຳໝາກຈັບ? ໂອ້ຍ ຈັບຕະປູມັນບາດ ມັນຂາດໄວ້. ເຫັນບໍ່? ຂາດປຸບ ແມ່ນບໍ່? ຕຶງແນວນີ້ ຕອກມັນບາດ. ຍັດໃສ່ບາດໜຶ່ງບໍ່ເຫຼືອລະ ຂາດເຈາະອັນນັ້ນນະ ໝາກຈັບ ແບບເຫຼັກປະທະເຫຼັກເດ້ ເຫຼັກປະທະຫຍຸ້ມ. ໂອ້ ມີຫຼັກແດນອີກ ນີ້ ຫຼັກແດນ ເຫັນບໍ່? ອັນນີ້ສວນກາເຟເຂົາ ສວນກາເຟກາງ ມັນເຊົາດອກແລ້ວ ກໍຊິຕອກອ້ອມນີ້ແຫຼະພີ່ນ້ອງເອີຍ ຕອກນ້ຳໝາກຈັບອ້ອມ ຕອກຕະປູ 8 ໃສ່ ຢ້ານເຂົາຂີ້ລັກ. ທາງໜ້າທາງຫັ້ນ ແຮງຕອກລະຢ້ານເລີຍແຫຼະ ໜ້າທາງຫັ້ນ ບໍ່ໃຫ້ບ່າດອກ. ໃຫ້ມັນຄືເພິ່ນຕອກນະ ເຫັນບໍ່? ເພາະວ່າຍາມເຂົາເຈົ້າບໍ່ຢູ່ນີ້ ເຂົາເຈົ້າມາລັກເດ້. ມາຍາມກາເຟກໍຍັງເຂົາລັກລະ ທຳນາມັກຈັບຊື່ໆ ເຂົາໄມ່ສົນດອກ ພີ່ນ້ອງເອີຍ. ເມື່ອຍ ຕາມບອກກູກໍເຈັບຫົວແດ່ ຮູ້ສຶກວ່າຄີງຢາກຮ້ອນ ແບບເມື່ອຍໆ ເພຍໆ ພີ່ນ້ອງເອີຍ ເມື່ອຍອ່ອນເພຍ ຕັ້ງແຕ່ແບກເສົາ ຮູ້ສຶກວ່າເພຍໆ ເມື່ອຍໆ ແລ້ວກະວິນຫົວແດ່ພີ່ນ້ອງເອີຍ. ຈຳເປັນຕ້ອງໄດ້ມາ ເພາະວ່າບໍ່ມີໃຜຍ້າຍຟືນເດ້. ມື້ອື່ນກໍຊິມາອີກ ຖ້າໄຂ້ແຮງກໍບໍ່ໄດ້ມາພີ່ນ້ອງເອີຍ. ພໍບໍ່ເນາະ ຕະປູອັນນີ້ເນາະ ພໍຢູ່ບໍ່? ພໍຢູ່ ຄັນຕອກບໍ່ບານີ້ບໍ່ພໍ. 3 ໂລບໍ່ ບ່າວເມກ ຍິນລາວວ່າ 3 ໂລ. ຮະ? ບໍ່ຮູ້ຄືກັນ. ຍິນລາວວ່າ 3 ໂລ. ໜ້າຊິແມ່ນ. ຕະປູແປດ. ຄັນບໍ່ບານີ້ຫາຍໂລດນຳໝາກຈັບນີ້ ອຽມໆ ນະນີ້ນະ ໃໝ່ໆ ຈັ່ງຊີ້ ເຂົາວ່າພີ່ຊອບ ເຂົາວ່າ ໃໝ່ໆ ຈັ່ງຊີ້ ອຽມໆ ແບບນີ້ ລັກກໍງ່າຍ ຂາຍກໍໄວເນາະ. ລັກກໍງ່າຍ ຂາຍກໍໄວ. ໃໝ່ໆ ແບບນີ້ ລັກກໍງ່າຍ ຂາຍກໍໄວ. ບໍ່ມີແຮງຕອກເລີຍ. ອີ ຕໍ່ໄປຈັກເລີຍ ນີ້ໆ ຕໍ່ຄຸມໄປຈັກ ຫາດູ ຄັນເຫັນນີ້ ໂອ້ຍ ຍາມນີ້ບໍ່? ຮະ? ຂາດ ແມ່ນເຂົາລັກແລ້ວບໍ່ຈັກນີ້ນີ້. ຄືຢູ່. ເສັດ ເຫັນເຂົາຍ່າງມື້ຄືນນີ້ ເຈົ້າໆ ເຈົ້າ. ແມ່ນບໍ່? ໂອ້ຍ ບໍ່ດີເດີເຮີ້ຍ. ຮຽບຮ້ອຍຢູ່ນີ້ ຈັດການແລ້ວ ຮຽບຮ້ອຍ ຮຽບ ບໍ່ມີເຫຼັກມາຈັບ ມາຕັດເຫຼັກມາຈັບຕົວນັ້ນ ຍັງກໍຕັດຕໍ່ ຕັດຕໍ່ເອົາ ຕັດຊະນີ້ ມາຕັດເຫຼັກມາຈັບມັນໄວ້ ເອົາແຕ່ນີ້ມານີ້ໂລດ ເຂົາງັດອອກນີ້ ນີ້ ແມ່ນແລ້ວບັດນີ້ ເຂົາກະວ່າຊິເອົາແຕ່ນີ້ໄປພຸ້ນ ເພາະວ່າມັນລັງເດ້ເນາະ. ຕັດນ້ຳໝາກຈັບ ຕັດນ້ຳໝາກຈັບ ເຂົ້າໃຈໄໝ? ນີ້ຫຼອດນະ ຮຽບຮ້ອຍພີ່ນ້ອງເອີຍ. ວາໜຶ່ງເດີນີ້ ນີ້ ນີ້ ສ່ຳນີ້ ຈັກບໍ່? ຮຽບຮ້ອຍ ມັນເຂົາງັດຄັກແນ່ນອນ ເຫັນບໍ່? ບໍ່ພໍມື້ ກໍຊິມາລັກເລີຍ. ນີ້ເຂົາເອົາອອກ ເຂົາຖອນອອກລະ. ອັນຕະລາຍເວີຍ ບ້ານອັນ ໂອ້ຍ ຄາວດຽວນີ້ ເຮົາບໍ່ທັນໄດ້ ບໍ່ທັນໄດ້ໄປ. ປ້າເມກມາຊື້ອີກບໍ່ປູ? ຮະ? ປ້າເມກຊື້ອີກບໍ່? ບໍ່ໄດ້ຊື້ຕິ. ເພິ່ນໄປໃສ? ເພິ່ນໄປເບິ່ງດິນຢູ່ອັນນັ້ນ ເຮືອນເພິ່ນນະ ຫວຽດຢູ່ຕັດຫຼັງຄາ. ເຫັນບໍ່? ໂຈລະກຳລະ ເຈີໂຈນມາແລ້ວພີ່ນ້ອງເອີຍ. ສົງໄສ ໝາງແລ້ວບ່ອນ ຕໍ່ໄຟແລ້ວກໍໃສ່ເລີຍ ໄຟແຮງສູງຢູ່ນີ້ ຢ້ານຄາຢູ່. ບໍ່ ເຮັດຄືແບບອັນນັ້ນກໍໄດ້ ເຮັດຄືແຕ່ມັນມີໄຟຫັ້ນ. ຮຽບຮ້ອຍພີ່ນ້ອງເອີຍ ເຫັນບໍ່? ບໍ່ພໍມື້ ໂຈນມາອັນນີ້ແລ້ວ ໂຈນມາງັດເອົາອອກແລ້ວນີ້ ເຫັນບໍ່? ແມ່ນບໍ່? ໂຫດແທ້ບ້ານນັ້ນນີ້. ແນ່ນອນ ບອກແລ້ວ ແນ່ນອນບ້ານນີ້. ຂະໜາດເສົາໄຟຍັງບໍ່ເຫຼືອ. ເອີຍ ຫາຍແລ້ວ ຄັນບໍ່ມາເຊັກນີ້. ເທື່ອລະໜ້ອຍ ເທື່ອລະໜ້ອຍ ອັນແລະ ງັດອອກ. ບໍ່ ຄືເພິ່ນງັດຈັ່ງຊີ້ນີ້ ປະມານນີ້ ຮອດແຈໜ້ອຍໜຶ່ງ ແບບເພິ່ນບ່າຫັ້ນນະ ຄືໂຕນີ້ງັດ ແລ້ວກໍໂຕນີ້ບໍ່ຫັ້ນນະ. ບັດແລ້ວຫັ້ນ ຈື່ເອົາ ງັດໂຕບ່ອນ ໂຕບ່າຫັ້ນ ແປັດໆ. ຫ້ວຍ ເຮົາຊິຮູ້ບໍ່ ໜາມໝາກຈັບໂຕໃດມັນງັດແລ້ວ. ຫານເອີຍ ຮຽບຮ້ອຍພີ່ນ້ອງເອີຍ. ບໍ່ພໍມື້ ບໍ່ພໍຄາວ ໂຈນມາເຮັດ. ເອົາລົດດຶງ. ບໍ່ມີຕົວເກາະຕົວແກະມັນນີ້ ຄືຊື່ໆໆໆ ນີ້ ໂອ້ຍ ຄືຈັ່ງຊີ້ເນາະ ມັນບໍ່ມີໄມ້ອີ່ຫຍັງກັນຈັ່ງຊີ້ ມັນເປັນໂລ່ງຈັ່ງຊີ້ເລີຍ ໂອ້ຍ ດູພຸ້ນ ດຶງແລ້ວ ເອົາຄົນຕີມາເລີຍເດີຫັ້ນເດີ. ໂອ້ ມົດແດງເອີຍ ແຖວນີ້ ມີມົດ. ຕາຍແລ້ວແນວນີ້ນີ້. ຂະໜາດນອນໄດ໋ນີ້. ຂະໜາດນອນນະນີ້ ຍັງແກະສ່ຳນັ້ນແລ້ວ. ຄັນບໍ່ນອນມັນເບິດເລີຍ. ນອນສ່ຳໃດ. ໂອ້ ບໍ່ແມ່ນນີ້ ໂຕລົດຕຳມື້ນັ້ນບໍ່ຈັກ. ຄັນບໍ່ກໍໃສ່ອັນນັ້ນເລີຍກໍໄດ້ ໃສ່ກົກອັນນັ້ນນະ ກົກທອງຫັ້ນເດ້ ແລ້ວກໍເທິງຫັ້ນ. Yes ຢ່າງນັ້ນແຫຼະ. ຄັນເທິງໝໍ້ນີ້ກໍໃສ່ໝໍ້ນີ້ເລີຍ ນີ້ ຫຼັກນີ້ເທິງບໍ່? ດຶງຕົວນີ້. ຕອກກ່ອນ ຕອກກ່ອນ ຕອກຕົວນີ້ກ່ອນກໍໄດ້. ບໍ່ໄປຕິ ເຈົ້າພຸ້ນ ໄປເດີເຮີ້ຍ. ໃຈເຢັນ ໃຈເຢັນໄວ້ ເກາະມັນເອີຍ ເກາະມັນໃຫ້ແໜ້ນໂລດ. ເກັ່ງ ຫາຕະປູເຮີ້ຍ ເກືອບຢຽບຕະປູ. ໂອເຄ ພໍ ຕົວນັ້ນ ໂຕອັນນັ້ນຊິເຄັ່ງອີກ ໂຕເທິງຊິຍ່ານອີກ. ມາ ເຫັນບໍ່ ປະຕູຮຽບຮ້ອຍ ຊ່າງແດງລາວເຮັດ ນີ້ ມາດຕະຖານ ແຕ່ວ່າຢ້ານທາງລຸ່ມມັນແບະເຂົ້າ ຊິໃຫ້ລາວແກ້ໄຂໃໝ່ພີ່ນ້ອງເອີຍ ເພາະວ່າເບິ່ງຕາມໜ້າໝາກຈັບທາງນັ້ນໜ້າຈະບໍ່ເຂົ້າແລ້ວ ໃຫ້ເຂົ້າຢູ່ປະຕູ ເຫັນບໍ່? ຕອກຍັງຕົວນີ້ໄປລົງລຸ່ມ ບໍ່ທັນໄດ້ຕອກພີ່ນ້ອງເອີຍ. ອ້າຍແດງລາວກໍຕັດໄມ້ ຕັດໄມ້ ແຕ່ວ່າມັນຍັງຄາບ່ອນຊິເຮັດຫຼັກຮົ້ວຫັ້ນພີ່ນ້ອງເອີຍ. ພຸ້ນ ລາວຍ່າງໄປພຸ້ນ ແລ້ວກໍທີ່ເຫຼືອແມ່ນ ມື້ອື່ນຖ້າວ່າລົດໄຖເພິ່ນມາ ແມ່ນຊິໃຫ້ເພິ່ນດຸດມານີ້ ຖົມມາໜອງພີ້ ນຳອັນນີ້ພີ້ ສາລະຄວນນີ້ກໍຢາກປະຈຳທາງເລີຍ ເພາະວ່າບ່າວຕຽງເພິ່ນວ່າແນວນັ້ນພີ່ນ້ອງເອີຍ. ແລ້ວກໍເລັງໃສ່ຕົວລຸ່ມຫັ້ນເລີຍ ຮົ້ວຕົວລຸ່ມ. ແຕ່ຕອນນີ້ບ່າວໂກຮູ້ສຶກວ່າຢາກວິນຫົວພີ່ນ້ອງເອີຍ ແບບວ່າເມື່ອຍໆ ວິນຫົວ ເອົາສຸກເມື່ອຍ. ໜ້າຈະແມ່ນໃຊ້ແຮງງານຫຼາຍ ແລ້ວກໍຕາກແດດແດ່ນັ້ນແຫຼະພີ່ນ້ອງເອີຍ. ເພາະມື້ນັ້ນກະຕາກແດດ ແບບເມື່ອຍໆ ເພຍໆ ອ່ອນໆ ຫັ້ນນະພີ່ນ້ອງເອີຍ ປະມານນັ້ນ. ກິນໝາກໂມກ່ອນ ເມື່ອຍແລ້ວກໍແບບວ່າວິນຫົວແດ່ພີ່ນ້ອງເອີຍ. ມື້ແລງກະທາງຊ່າງເພິ່ນກະແມ່ນຊິເມືອບ້ານເນາະ. ໂອ້ຍ. ໃສເລີຍມືກ້ອງເຮົາ ເທິງລົດບໍ່? ໂອ້. ໄປ ຄືເປັນໄປ. ເອີຍ. ມັນຄືຂາ ໂອ້ ອໍ ມັນຄາຫີນນະ. ມັນລ້ຽວບໍ່ເຕະ. ສະເພາະວ່າມັນຂວັດຢູ່ຫັ້ນ. ເໝັນຂະໜາດນ້ອງໝີນີ້ເນາະ. ໄປໄດ້ຈັ່ງຂັບ ເອີ ຂັບເຕາະໆ ລົດເດີນຕາມ. ຕົວນີ້ບໍ່ສົ່ງແລ້ວ ຕົວນີ້ນີ້ ໄດ້ສ່ຳນີ້ແຫຼະ ມີແຕ່ຈູດເອົານະຕົວນີ້. ບາດແລ້ວມາຈູດເອົາ ເອົາໄຟສຸມຕື່ມນີ້ ແມ່ນໄໝ້ເບິດ. ຂັບໄວນີ້ກໍຢ້ານເຊໄປທາງອື່ນຢູ່ ເພາະວ່າຄັນລ້ຽວມັນຂາດ ມັນເບື້ອງໜຶ່ງມັນບໍ່ເຕະ ມັນຢູ່ເລີຍ. ເຮົາຊິໄປເຮັດຕັງ ຕັງນັ່ງ ພໍດີ. ຟືນເຮົາກໍບໍ່ຮູ້ມື້ໃດຊິເອົາ ມື້ອື່ນກໍມື້ຮືນີ້ແຫຼະ. ພໍ ມັນຈະມາເອົາ ຈະມາເອົາກົກໝາກລຳຕົວນັ້ນອີກເດີ ຕັດຮຽບຮ້ອຍ. ກົກອັນນັ້ນຫັ້ນບໍ່? ເອີ ອໍ ຂະຫຍັນເຂົາທຸກທີ ຮອດຍາມ ໂຕມັນລົ້ມຫັ້ນ ແຕ່ວ່າຕອນນັ້ນ ແຕ່ວ່າ ເອີ ຂະຫຍັນລາວດຸດແລ້ວ. ງາມເດ້ ອື່ນ ໂອ້ຍ. ຕັງນັ່ງເນາະ ມາທາສີງາມເລີຍ. ຄືບໍ່ເອົາຕົວນີ້ມານີ້ໂລດ? ເອົາ ໄດ້ບໍ່? ໄດ້ດອກ ຜູ້ບ່າວເຫີມ ແຮງ ນ້ຳບໍ່ທັນໄດ້ປ່ອຍ. ເອີຍ. ເອົາ ອຶບ ອັນນີ້ ເອີ ບາດນີ້ ວ່າຂັບກາງທາງ ທາງຢາງນີ້ຢ່າເດ້. ບໍ່ດີດເມື່ອກີ້ນີ້ ໝຸນເລີຍ ຕິວໆໆໆໆ. ໄປ. ມາ. ລອງເລກໜຶ່ງນີ້ແຫຼະ. ລົດເດີນຕາມ ຊິວໆ ພີ່ນ້ອງເອີຍ. ເມືອບໍ່? ກ້າເມືອ ກ້າເມືອບໍ່ນຳຂ້ອຍນີ້? ຮະ? ພໍບໍ່? ຮຽບຮ້ອຍ ຂອງແທ້ ໄດ້ຟືນແລ້ວນີ້ ໄມ້ຕັງເນາະ. ມ້ຽນເຄື່ອງຂອງບັດນີ້ກຽມ ໂຈ້. ມ້ຽນນີ້ກໍໄດ້. ກະໂບກກະເບກ. ກຽມ ເອົາເມືອແລ້ວ ໃຜເກັບແສງຢ້ານຄືກັນລະເຮີ້ຍ. ອ່ະ ວັນນີ້ທາງບ່າວໂກ້ເອງກະຈະໄດ້ຈົບຄລິບເນາະ ພໍ່ແມ່ພີ່ນ້ອງເນາະ. ກໍຢ່າລືມຝາກກົດໄລກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວໂກ້ເຮັດຄລິບຕໍ່ໆໄປເນາະ ພີ່ນ້ອງເນາະ. ຈັ່ງໃດກໍອວຍພອນໃຫ້ທັງແມ່ບ່າວຕຽງ ໃຫ້ປອດໄພເນາະ ໃຫ້ຫາຍໄວໆ ໃຫ້ເຈັບໄວໆເດີ ທັງແມ່ບ່າວຕຽງເພິ່ນເນາະ. ເພາະວ່າເຫັນເພິ່ນບໍ່ສະບາຍ ພີ່ນ້ອງເອີຍເນາະ. ທາງທີມງານລາວໃຕ້ກໍອວຍພອນເນາະ ໃຫ້ເພິ່ນຢູ່ດີມີແຮງ ຄວາມເຈັບຢູ່ໃສ ຄວາມໄຂ້ຢູ່ໃສມີ ໃຫ້ຮັ່ງໃຫ້ມີ ໃຫ້ລ່ຳໃຫ້ລວຍ ເຮັງໆ ປັງໆ ຕະຫຼອດຊາດຕະຫຼອດປີ ຢ່າເຈັບຢ່າຈົນ ພ້ອມຄອບພ້ອມຄົວ. ດຽວບ່າວໂກ້ຂໍຕົວລາໄປກ່ອນເດີພີ່ນ້ອງເດີ. ສຳລັບຄລິບນີ້ຂໍກ່າວຄຳວ່າສະບາຍດີພີ່ນ້ອງເອີຍ. ແລ້ວເຈີກັນ EP ໜ້າ ຫຼືວ່າຄລິບຕໍ່ໆໄປຂອງບ່າວໂກ້ນຳ ພີ່ນ້ອງເນາະ. ບາຍບາຍ.